ຄັນພະລັງເຮົາແຮງມັນດັບແລ້ວເດ້. ເອົາມາຈາດໆໆໆ ເປັນອັນແໜ້ນຕຶບແໜ້ນຕຶບນະ ເປັນມືຊົນກັນແໜ້ນຕຶບ ຟັນໃສ່ກັນຕິດຕຶບນີ້ ຫຼືວ່າກະໂຕເຮົານີ້ ຄວາມຮູ້ສຶກມັນດູດຢູ່ຕຶບໆໆໆ ນີ້ ໄຟເບິດ ຢ່າໄປໃກ້ເລີຍ ໄຟຟ້າດັບປຶບປັບປຶບປັບ. ຈໍແຕ່ໜ້ອຍໜຶ່ງດັບເລີຍ. ບໍ່ຈໍກໍຢ່າໄປນັ່ງໃກ້ດັບໂລດ. ຄັນມັນແຮງຫຼາຍ ຄັນມັນແລ່ນຈາດຈາດຢູ່ ຕົວໄປໃກ້ບໍ່ໄດ້ ດັບເອງໂລດ. ເຮົາບໍ່ເສຍ ແຕ່ບໍ່ເສຍຫາກດັບ. ມັນສູ້ ຈັກມັນໄປຊັອດໄດ້ໃດ ມັນສູ້ໄຟໃນກະໂຕເຮົາບໍ່ໄດ້. ຈັກຊັອດໄດ້ໃດ ພວກເຮົາງຶດເດີ ຈັກມັນໄປຊັອດກັນໄດ້ໃດ. ລັດສະໝີມັນບໍ່ ມັນຄຸມໄວ້ ລັດສະໝີສານບໍ່. ຕ້ອງໄປຖາມພວກໄຟຟ້າ ພວກຊ່າງໄຟຟ້າ ມັນເປັນລະບົບໄຟຟ້າ ຄ້າຍໆແບບມັນຂຶ້ນແມ່ເຫຼັກໄຟຟ້ານະ. ຂອງເຮົາອາດຈະຫຼາຍໂວນກວ່າ ຫຼາຍໂວນກວ່າ ມັນເລີຍໄປຄຸມໂວນທີ່ມັນໜ້ອຍກວ່າ ເພາະໄຟຟ້າທຳມະດາມັນ 200 ກວ່າໂວນເນາະ ອັນນີ້ມັນຈະຫຼາຍ ຫຼາຍຮ້ອຍກວ່າໂວນ ມັນເລີຍໄປຄຸມຕົວນັ້ນ ຄືໄຟມັນແຮງກວ່າ. ບາດນີ້ກໍເຮົາກໍງຶດແລ້ວ ໄຟດັບປຶບເບິດວັດ. ເອົາ ຈັກ ເອົາ ໄຟດັບໄຟເຮີ້ຍ. ເຮົາກໍເລີຍເວົ້າໄປແລ້ວ ໂອ້ຍ ທີ່ຈິງເຮົາເຫັນຫຼາຍວ່າເລື່ອງແບບນີ້ ເຮົາ ໂອ້ ເຂົາບໍ່ຈັກນຳ ເວົ້າໄປໃຜກໍບໍ່ຈັກນຳ. ອັນໃຜຢາກເຫັນນະ ເຮັດເບິ່ງ ເຮັດໃຫ້ເປັນ ເປັນຫຍັງ ເຂົ້າຮູບປະຊານໃຫ້ໄດ້. ຖ້າເຂົ້າຮູບປະຊານໄດ້ນະ ເຫັນຄື້ນໄຟຟ້າ ພະລັງງານແລ່ນໃນຕົວເອງ ຈືດຈາດ ຈືດຈາດນັ້ນແຫຼະ. ໂຕໄປນັ່ງໃກ້ໄຟຟ້າບໍ່ໄດ້ດອກ ດັບໂລດ. ເພາະວ່າແຕ່ໄຟຟ້າ ແລ້ວກໍເຄື່ອງຈັກເຄື່ອງຍົນດັບເບິດແຫຼະ. ຄັນເປັນອັນນັ້ນນະ ເຂົາຈະວ່າສະໄໝພະລຸ້ນຢູ່ປ່າຢູ່ດົງ ຄູບາອາຈານສະໄໝໂບລານ ໄປເພັ່ງໃສ່ລົດ ລົດກໍດັບ ເພັ່ງໃສ່ເຄື່ອງບິນ ເຄື່ອງບິນກໍດັບ.